ኦሪት ዘመሳፍንት ምዕራፍ 1። ወኮነ እምድኅረ ሞተ ኢያሱ ተስእሉ ደቂቀ እስራኤል ኀበ እግዚአብሔር እንዘ ይብሉ መኑ የዐርግ ለነ ኀበ ከናኔዎን መልአክ ዘይትቃተሎሙ ለነ። ወይቤሎሙ እግዚአብሔር ይሁዳ ይዕርግ ወናሁ አግባእክዋ ለምድር ውስተ እዴሁ። ወይቤሎ ይሁዳ ለስምዖን እኁሁ ዕርግ ምስሌየ በውስተ መክፈልትየ ወንትቃተሎሙ ለከናን ወአሐውር አነኒ ምስሌከ በውስተ መክፈልትከ። ወሖረ ስምዖን ምስሌሁ ወዐርገ ይሁዳ ወአግብኦሙ እግዚአብሔር ለከናኔዎን ወለፌርዜዎን ውስተ እዴሁ ወቀተሎሙ በባዜቅ 1000 ብእሴ ወቀተለ በባዜቅ 1000 ብእሴ። ወረከብዎ ለአዶኒቤዜቅ በባዜቅ ወተቃተልዎ ወቀተልዎሙ ለከናኔዎን ወለፌርዜዎን። ወጐየ አዶኒቤዜቅ ወዴገንዎ ወተለውዎ ወአኀዝዎ ወመተሩ አርእስተ እደዊሁ ወእገሪሁ። ወይቤሎሙ አዶኒቤዜቅ ለ70 ነገሥት አርእስተ እደዊሆሙ ወእገሪሆሙ ምቱራት ሀለዉ አስተጋቢእየ። ለ70 ነገሥት አርእስተ እደዊሆሙ ወእገሪሆሙ ምቱራት ሀለዉ አስተጋቢእየ በታሕተ ማእድየ ወከመ ገበርኩ ከማሁ ፈደየኒ እግዚአብሔር። ወወሰድዎ ኢየሩሳሌም ወሞተ በህየ። ወተቃተሉ ደቂቀ ይሁዳ ምስለ ኢየሩሳሌም ወአስተጋብእዋ ወቀተልዋ በአፈ ሐጺን ወአውዐዩ ሀገራ በእሳት። ወእምዝ ወረዱ ደቂቀ ይሁዳ ይትቃተልዎሙ ለከናኔዎን እለ ይነብሩ ውስተ አድባር ወሖረ ይሁዳ ውስተ ከናኔዎን እለ ይነብሩ ውስተ ኬብሮን። ወወፅኡ ሰብአ ኬብሮን ወተቀበልዎሙ ወስማ ለኬብሮን ትካት ቀራርቦቃሴፌር። ወቀተልዎሙ ለሴሲ ወለአኪማን ወለታልሜ ትውልደ ዔናቅ። ወሖሩ እምህየ ኀበ እለ ይነብሩ ዳቤር ወስማ ለዳቤር ትካት ሀገረ መጽሐፍ። ወይቤ ካሌብ ለዘቀተላ ለሀገረ መጽሐፍ ወአስተጋብአ ውሁቦ አስክሃ ወለትየ ትኩኖ ብእሲተ ወአስተጋብአ ጎቶንያል ወልደ ቄኔዝ እኁሁ ለካሌብ ዘይንእስ ወወሀቦ አስክሃ ወለቶ ትኩኖ ብእሲተ። ወሶበ ለሐዊር አምከራ ጎቶንያል ትስአሎ ለአቡሃ ለይጸግዋ ዐጸደ ወፍር ወአንጐርጐረት በዲበ አድግ ወጸርሐት ወትቤ ውስተ ብሔረ አዝያብ ፈነውከኒ። ወይቤላ ካሌብ ምንተ ኮንኪ? ወትቤሎ አስክሃ ሀበኒ በረከተ እስመ ብሔረ አዝያብ ፈነውከኒ ወወሀበኒ ቤዛ ማይ። ወወሀባ ካሌብ በከመ ትፈቱ በልባ ቤዛ ሕሙም ወቤዛ ትኩዝ። ወደቂቀ ዮባብ ቄንያዊ ሐሙሁ ለሙሴ ዐርጉ እምሀገረ ፊንቆን ኀበ ደቂቀ ይሁዳ ውስተ ሐቅለ ይሁዳ ዘመንገለ አዜብ ውስተ ሙራደ አራድ ወሖረ ወነበረ ምስሌሆሙ። ወሖረ ይሁዳ ምስለ ስምዖን እኁሁ ወቀተልዎሙ ለከናኔዎን እለ ይነብሩ ውስተ ሴፍር ወአሕረምዋ ወአጥፍእዋ። ወኢተዋረሳ ይሁዳ ለጋዛን ወለደወላ ለአስቀሎና ወለደወላ ለአቃሮን ወለደወላ ለአዛጦን ወሙፋራቲሃ። ወሀለወ እግዚአብሔር ምስለ ይሁዳ ወተዋረሰ ደብረ ወስእነ ተዋርሶቶሙ ለእለ ይነብሩ ውስተ ቈላት እስመ ሰረገላተ ሐጺን ሎሙ። ወወሀብዎ ለካሌብ ኬብሮን በከመ ይቤ ሙሴ ወተዋረሰ እም30 አህጉረ እምህየ ወተዋረሰ እምህየ 30 አህጉረ ወአሰሰሎሙ እምህየ ለሠለስቱ ደቂቀ ዔናቅ ወለኢያቡሴዎን እለ ይነብሩ ውስተ ኢየሩሳሌም ኢያሰሰልዎሙ ደቂቀ ብንያም። ወነበሩ ኢያቡሴዎን ምስለ ደቂቀ ብንያም እስከ ዛቲ ዕለት። ወዐርጉ ደቂቀ ዮሴፍ እሙንቱኒ ውስተ ቤቴል ወእግዚአብሔር ምስሌሆሙ ወተዐየኑ ወርእይዋ ለቤቴል። ወስማ ለይእቲ ሀገር ትካት ሎዛ። ወርእዩ ሰብአ ማዕቅብ ብእሴ እንዘ ይወፅእ እምሀገር ወአኀዝዎ ወይቤልዎ አርእየነ ምብዋዓ ለሀገር ወንገብር ምሕረተ ምስሌከ። ወአርአይዎሙ እንተ ኀበ ይበውእዋ ለሀገር ወቀተልዋ ለይእቲ ሀገር በአፈ ሐጺን ወለዝክቱሰ ብእሲ ወለአዝማዲሁ አግዐዝዎ። ወአተወ ውእቱ ብእሲ ውስተ ምድረ ኬጤኤን ወነደቀ በህየ ሀገረ ወሰመየ ስማ ሎዛ ወውእቱ ኮነ ስማ እስከ ዮም። ወኢተዋረሰ ምናሴ ቤተ ሶን እንተ ሀገረ ሰቂቶን ወአዋልዲሃ ወኢጺኦታቲሃ ወኢቀጸአድ ወአዋልዲሃ ወኢእለ ይነብሩ ውስተ አዶር ወአዋልዲሃ ወኢእለ ይነብሩ ውስተ ዮበለአም ወአዋልዲሃ ወኢእለ ይነብሩ ውስተ መጌዶ ወአዋልዲሃ። ወአኀዙ ከነአን ይንበሩ ውስተ ይእቲ ድር። ወእምዝ ሶበ ጸንዑ እስራኤል መጸብሔ ረሰይዎሙ ለከነአን ወአጥፍኦሰ ኢያጥፍእዎሙ። ወኤፍሬምኒ ኢያጥፍእዎሙ ለከናኒዮን እለ ይነብሩ ውስተ ጋዜር ወነበሩ ከናኒዮን ማእከሎሙ ውስተ ጋዜር ወኮንዎሙ መጸብሔ። ወዛብሎንሂ ኢያጥፍእዎሙ ለእለ ይነብሩ ውስተ ቄድሮን ወለእለ ይነብሩ ውስተ አማን ወነበሩ ከናኒዮን ማእከሎሙ ወኮንዎሙ መጸብሔ። ወአሴርሂ ኢያጥፍእዎሙ ለእለ ይነብሩ ውስተ አካ ወኮንዎሙ መጸብሔ ወእለ ይነብሩ ውስተ ዶር ወእለ ይነብሩ ውስተ ዶላፍ ወእለ ይነብሩ ውስተ ሲዶና ወእለ ይነብሩ ውስተ አስኮድ ወኬድያ ወአፌቅ ወሮአብ። ወነበረ አሴር ማእከለ ከናኒዮን እለ ይነብሩ ውስተ ይእቲ ምድር እስመ ስእነ አጥፍኦቶሙ። ወንፍታሌምሂ ኢያጥፍእዎሙ ለእለ ይነብሩ ውስተ ቤተ ሳሚስ እስመ ስእኑ አጥፍኦቶሙ ወኢእለ ይነብሩ ውስተ ቤቴኔስ ወነበሩ ማእከሎሙ ከናኒዮን እለ ሀለዉ ውስተ ይእቲ ምድር ወኮንዎሙ መጸብሔ እለ ይነብሩ ውስተ ቤተ ሳሚስ ወውስተ ቤቴኔስ። ወአጠቅዕዎሙ አሞሬዎን ለደቂቀ ዳን በውስተ አድባር እስመ ኢያበውህዎሙ ይረዱ ውስተ ቈላት። ወአኀዙ አሞሬዎን ይንበሩ ውስተ ደብረ መርስኖኖስ ዘቦ ውስቴቱ ድብ ወቈናጽል። ወጸንዐት እዴሆሙ ለቤተ ዮሴፍ ላዕለ አሞሬዎን ወኮንዎሙ መጸብሔ። ወደብረ አሞሬዎን ወኢይሜዎን ላዕላይ ዘአቅራቢን እለ ውስተ ላዕለ ኰኵሕ።